ଜୁହାର ସାଙ୍ଗମାନେ, ଜୟ ମା ସମଲେଇ। Welcome back to my new vlog. ଆପଣମାନେ କେନ୍ତା ଅଛନ୍? ଆଶା କରୁଛେଁ ଆପଣମାନେ ମସ୍ତ ଥିବେ, ଆମେମାନେ ବି ମସ୍ତ ଅଛୁଁ। ଫ୍ରେଣ୍ଡସ୍, ମାମା ପଲେଇ ଆଇଲା ଟିଉସନରୁ। ମାମା ଲାଗି କାଣା ରନ୍ଧା ହେଇଛେ? ମାମାର ଫେଭରେଟ୍ କାଣା କହ ତ? ଇ ମୋ ଧନର ଚିକେନ। ଆଜି ଆନିଛେ ମୁଇଁ ଚିଙ୍ଗି ନା, ଆଜି ଚିଙ୍ଗି ମମି ଅଥା। ଟିଉସନରୁ ଆସିକରି ଆଘ ଦେଖବା କଇଁଛ। ଗନୁ, ଖାଇବୁ? ମୁଢ଼ି ଖାଇବୁ? ମା ତାକେ କେନ୍ତା କରିଦେଲା। ଇଆଡ଼କେ ଆନ୍, ଇଆଡ଼କେ। ଏହେନ୍ ଦେଇଦିଅ, ହେଇ ପାନିରେ ଦେଇଦିଅ ମୁଢ଼ି। Hello friends, good morning, welcome back to my new vlog. ଆପଣମାନେ କେନ୍ତା ଅଛନ୍? ଆଶା କରୁଛେଁ ଆପଣମାନେ ମସ୍ତ ଥିବେ, ଆମେମାନେ ବି ମସ୍ତ ଅଛୁଁ। ଆଉ ଆଜି ହଉଛେ ବୁଧବାର, ତ ଚାଲୁନ୍ ଆଜିର ବ୍ଲଗ୍ଟା ଷ୍ଟାର୍ଟ କର୍ମା। ଆଜି ତ ଯେହେତୁ ବୁଧବାର ଏ, ତ ନନଭେଜ୍ ତ ସିଓର ହେବା, ତ ସେ ବଜାରରୁ ଆଣିଛନ୍ ଫଳି ମାଛ ଆଉ ଚିକେନ୍ ଆଣିଛନ୍ ଆଉ ତେଲପିଆ ମାଛ, ଯେନ୍ଟାକି ଓଡ଼ିଆରେ କହେସନ୍ କଉ ମାଛ, ବା ସମ୍ବଲପୁର ଆଡ଼େ ତେଲପିଆ ମାଛ କହେସନ୍। ତ ଚାଲୁନ୍ ରାନ୍ଧମା। ଆଉ ଫଳି ମାଛର ମୁଇଁ କରମି ବେସର, ତ ଆପଣମାନଙ୍କୁ ଏଇ ରେସିପିଟା ସେୟାର କରୁଛେଁ। ଆଉ ଚିକେନ୍ ରାନ୍ଧମି ଆଉ ମାଛ ଭାଜମି। ତ ଚାଲୁନ୍ ଆଜିର ବ୍ଲଗ୍ଟା ଷ୍ଟାର୍ଟ କର୍ମା। ତ ବ୍ଲଗ୍ଟା ଷ୍ଟାର୍ଟ କରବା ପୂର୍ବରୁ ଆପଣମାନଙ୍କୁ କହି ନେଉଛେ, ଯେନ୍ମାନେ ବି ମୋ ଚ୍ୟାନେଲ୍ରେ ନୂଆ ଅଛନ୍, please like, share and subscribe କରିଦେବେ। ଆଉ ଭିଡ଼ିଓଟା କେନ୍ତା ଲାଗୁଛେ, କାଣା ଲାଗୁଛେ, କମେଣ୍ଟ ସିଓର କରିବେ। ଚାଲୁନ୍। ଭାଜୁଛେ ଫ୍ରେଣ୍ଡସ୍ ମାନେ, ଚିକେନ୍ ବି ରାନ୍ଧମି। ଦେଖୁନ୍, ତାଙ୍କୁ କହେବ ବଜାରରୁ କାଣା ଆନ ବେଲେ ସେ 10 ପ୍ରକାର ଧରିକିରି ଆଇବେ। ଖରାରେ ପୁରା ମାଛ୍ ଧୁଇ କରି ରାନ୍ଧଲା ବେଲେ। ବଜାରରୁ କାଣା କାଣା ଆନିଛନ୍, ଚାଲୁନ୍ କାଢ଼ିଦେମା। କେତେ ଆମ୍, ମାମା ବଜାର ଯାଇଥିଲେ ବେଲେ ଦେଖୁନ୍ କେତେ ପରିବା। ଏଇଟା ଆନିଛନ୍ ଆମ୍। ସେ ସବୁବେଲେ ଆମ୍ ହିଁ ବୋହିକରି ଆନସନ୍। ସୋ ସାଙ୍ଗମାନେ, ଏଇଟା ଦେଖୁନ୍, ମା ଫଳି ମାଛକେ ଏଇଟା ଧୋଇ ଦଉଛନ୍। ଫଳି ମାଛ ବହୁତ ଲେଟ୍ ଲାଗ୍ସି ବେଲେ ମୁଇଁ ଏଇଟା ନାଇଁ ଧୋଇଥାଇ, ପାନିରେ ବୁତରେଇ ଦେଇଥିଲି। ଯେହେତୁ ଛୋଟ୍ କାତିଆ ଏ ନା, ପାନିରେ ବୁତରେଇ ଦେଲେ ଜଲ୍ଦି ଛାଡ଼ବା ବୋଲି ମୁଇଁ ପାନିରେ ଏଇଟା ବୁତରେଇ ଦେଇଥିଲି। ବାକି ତେଲପିଆ ମାଛ ଦେଖୁନ୍, ଏଇଟା ଧୋଇ ଧୁଆ କରି ଏଇଟା ଭାଜି ଦେଇଛେ। ଆଉ ଏଇଟା ଦେଖୁନ୍, ଚିକେନ୍କେ ବି ଏଇଟା ପାନିରେ ପକେଇ ଦେଇଛେ, ପିଆଜ କାଟି ଦେଇଛେ, ଏଇଟା ଚିକେନ୍ ବସାମି। ସେ ଭିତରେ ଏଇଟା ମା ଏଇଟା କହିଲେ ମୁଇଁ ଏଇଟା ଧୁଇ ଦେମି ବୋଲି, ଏଇଟା ଦେଖୁନ୍ କାତି ଛଡ଼ଉଛନ୍। ନେକ୍ସଟ ଏଇଟା ଦେଖୁନ୍, ମାଛ ମୁଛା ସବୁ ଧୁଇଦେଲେ। ଆଉ ଏଇଟା ଦେଖୁନ୍, ବେସର ଏଇଟା ମୁଇଁ ବସଉଛେ, ହଲ୍ଦି ନୁଣରେ ଗୁଳେଇ ଦେଇଛେ ମାଛକେ। ତ ମାଛକେ ଏଇଟା ମୁଇଁ ହଲ୍ଦି ନୁଣ ଗୁଳେଇ ଦେଇଥିଲି। ଏଇଟା ଦେଖୁନ୍, ସୋରଷ ତେଲ ଗରମ ହେଇଗଲା ବେଲେ, ଏଇଟା ମୁଇଁ ସବୁ ମାଛକେ ଏଇଟା ମୁଇଁ ଏଇଟା ଛାଣିଦେମି କଡ଼ା କରି କରି। ଇ ମାଛରେ ଟିକେ କଣ୍ଟା ଅଛି ବେଲେ, ତ ସେଥିର୍ଲାଗି କଡ଼ା କରିକିରି ଛାନବାକେ ପଡ଼ବା। ତ ଏଇଟା ଦେଖୁନ୍, କଡ଼ା କରିକିରି ଏଇଟା ମୁଇଁ ଛାଣି ଦଉଛେ। ଫ୍ରେଣ୍ଡସ୍, ସବୁ ମାଛକେ ମୁଇଁ ଏଇଟା ଛାଣିଦେଲି, ଫଳି ମାଛକେ। ଏଇଟା ବାକି ତେଲ ଯୋଉ ବଚିଗଲା, ସେଥିରେ ମୁଇଁ ଜିରା ସୋରଷ ଟିକେ ଫୁଟେଇ ଦଉଛେ। ଏଥିରେ ମୁଇଁ ବେସର ବାଟିଥିଲି, ଯେନ୍ଟା କି ବେସର ହଉଛେ ସୋରଷ, ଜିରା, ଲେସୁନ୍, ଶୁଖା ମିର୍ଚାର ଏଇଟା ପେଷ୍ଟ ଆଏ। ସୋରଷ ଟିକେ ଜହ ଦେବେ, ଯେନ୍ଟା କି ଆମେ ବେସର କର୍ମା। ସୋରଷ, ଜିରା, ଲେସୁନ୍, ଶୁଖା ମିର୍ଚା, ଆଉ ଆପଣମାନେ ଅରୁଆ ଚାଉଳ ଟିକେ ବାଗି ଦେବେ, ଏତ୍କି ଟିକେ ବାଗି ସେଟା। ଆଉ ଟମାଟୋଟେ ପକେଇକି ମୁଇଁ ଏଇଟା ବାଟି ଦେଇଛେଁ। ଗୁଟେ ଟମାଟୋ ପକାବେ, ଯେନ୍ଟା କି ମୁଇଁ ଏଇଟା ଆମ୍ବ କାଟିଛେଁ। ଦେଖୁନ୍, ଏଇଟା ଆମ୍ବ ଦୁଇ ଫାଲ୍ କରିକିରି ଏଇଟା ପକାମି, ବେଲେ ବେଶୀ ଟମାଟୋ ପକାଲେ ଖଟା ଖଟା ଲାଗ୍ବା। ତ ଗୁଟେ ଟମାଟୋ ପକେଇକରି ମୁଇଁ ଏଇଟା ବାଟି ଦେଇଛେଁ। ଦେଖ, ତ ଏଇଟା ଦେଖୁନ୍, ପକେଇଦେଲି। ସୋ ଫ୍ରେଣ୍ଡସ୍ ମାନେ, ଏଇଟା ଦେଖୁନ୍, ବେସର ମୁଇଁ ଏଇଟା ପକେଇଦେଲି ମସଲା। ତ ଏଇଟା ତାପରେ ଆମେ ପକେଇଦେମା ପାଣି। ବେଶୀ ମୁଇଁ ପାଣି ନାଇଁ ପକାବାର୍। ତ ଆମେ ଟିକେ ବହଳିଆ ବହଳିଆ ଟିକେ ଯେହେତୁ ଝୋଳ କର୍ମା ବେଲେ ଏଇଟା ମୁଇଁ ବେଶୀ ପାଣି ନାଇଁ ପକାବାର୍। ତ ଏଇଟା ଦେଖୁନ୍, ବେସର ପକେଇଦେମା, ଯେନ୍ଟାକି ମୁଇଁ ବାଟିଛେ। ତାପରେ ମୁଇଁ ଏଇଟା ପାଣି ପକେଇଦେଲି, ଏଟାକେ ଫୁଟବାକେ ଟିକେ ଛାଡ଼ିଦେମା। ଫୁଟିଗଲେ ମାଛ ମାନେ, ତ ଏଇଟା ଟିକେ ଫୁଟୁ। ତ ସାଙ୍ଗମାନେ, ଏଇଟା ଦେଖୁନ୍, ବେସର ପାଣି ଫୁଟିଗଲା। ତ ଆମେ ଯୋଉ ମାଛ ମାନେ ଛାଣିଥିଲା, ଏଇଟା ପକେଇଦେମା। ତାପରେ ନୁନ୍ ପକେଇଦେଲି। ତାପରେ ଢାପିଦେମା ମାଛ ସିଝବା ଲାଗି। ଆମେ ଟମାଟୋ ଗୁଟେ ବାଟି ଦେଇଥିଲା ମସଲାରେ। ତାପରେ ମୁଇଁ ଇଟା ଦେଖୁନ୍ ଆମ୍ବ ଯୁଡ଼େ ପକେଇ ଦଉଛେ, କଞ୍ଚା ଆମ୍ବ, ଆମ୍ବୁଲ ନାଇଁ ପକାବା। ତ ମୁଇଁ ଇଟା ଯେହେତୁ ସିଜନ୍ ଅନୁସାରେ ବେଲେ, ସିଜନ୍ ଟାଇମ୍ ବେଲେ ଇଟା କଞ୍ଚା ଆମ୍ବ ମିଲୁଛେ ବେଲେ ଇଟା କଞ୍ଚା ଆମ୍ବ ମୁଇଁ ପକେଇ ଦଉଛେ। ଦେଖୁନ୍ ଚିକେନ୍। ପୂଜା। ତ ସାଙ୍ଗମାନେ, ଏଇଟା ଦେଖୁନ୍, ମାଛ ବେସର ପୁରା କମ୍ପ୍ଲିଟ୍ ହେଇଗଲା। ତ ମୁଇଁ ଏଇଟା ମୁଇଁ ବନ୍ଦ କରିଦଉଛେଁ। ଆଉ ଏଇଟା ଦେଖୁନ୍, ଅଧା ତ ମାଛ ମୁଇଁ ଭାଜି ଦେଇଛେଁ, ଆଉ ଏଇଟା ଚିକେନ୍‌କେ କଷିଦେଲି। ଏଇଟା କଲିଜି, ଚିକେନ୍ କଲିଜି, ଆଉ ଏଇଟା ଆଣିଛନ୍ ଯେନ୍ଟାକି କରାଟ କହେସନ୍, କରାଟ ଆଣିଛନ୍, ଲେଗ୍ ପିସ୍, ଏନ୍ତା ୱିଙ୍ଗସ୍, ଏସବୁ ମିଶେଇକରି ଆଣିଛନ୍ ଚିକେନ୍। ତ ଏଇଟାକେ କଷି ଦେଇଛେଁ, ମୋ ଝି ଏଇଟା ଖାଇମି କହୁଛେ। ତ କାଲଠୁ ମତେ ଚିକେନ୍ ଖାଇମି ଖାଇମି କହୁଥିଲା। ତ ଏଇଟା ଆଜି ମୁଇଁ ଆନିଛେ, ଯେହେତୁ କାଲି ମଙ୍ଗଳବାର ଏ, ତ ଆମେ ମଙ୍ଗଳବାର ନନଭେଜ୍ ନାଇଁ ଖାଇସୁଁ। ମୋର୍ ରନ୍ଧା ଏତ୍କି ହିଁ ରାନ୍ଧିଛେ। ତ ଚାଲୁନ୍ ଖାଇମା, 2 ତ ବାଜଲାନ। ଏଇଟା ମାମା ଦେଖୁନ୍ ନିଜେ ନିଜେ ଗାଧି ପକାଲା, ଆଉ ଡ୍ରେସ୍ ବି ପିନ୍ଧଲା, ମେକଅପ୍ ବି ହେଇଗଲା, ମୁଣ୍ଡ କୁଣ୍ଡେଇ ଦେଲା। ତାପରେ ଏଇଟା ଦେଖୁନ୍, ମାମାକେ ଏଇଟା ପଖାଲ ଭାତ ଦେଇ ଦେଇଛେ, ଏଇଟା ଚିକେନ୍ ଦେଇ ଦେଇଛେ, ମାମାର ଏଇଟା ଫେଭରେଟ୍। ମାମା ନିଜେ ନିଜେ ହାତ ଖାଇଦେବା ନା ମାମା? ଆଉ ମାମାର ଟିକେ ଚିକେନ୍ ହେଇଗଲେ ସେ ଟିକେ ହାତେ ଖାଇସି ନା ଆମ ଧନ। ଖାଇଦିଅ, ଖାଇଦିଅ, ଖାଇଦିଅ। ତ ଚାଲୁନ୍, ଏଇଟା ମାମା ଖାଉଛେ, ଆଉ ଚିକେନ୍ କେନ୍ତା ହେଇଛେ ମାମା ଖାଇବା। ମାମା ନିଜେ ନିଜେ ହାତେ ଖାଇଲାନ, ସବୁ ଜିନିଷ, ସବୁବେଲେ ମତେ ହାତେ କହିସି ନା ମାମା, ହାତେ ଖାଇମି ବୋଲି। ତ ମାମା ଆଜି ଫିନିଶ୍ କରିଦେବା ସବୁ। କେନ୍ତା ଲାଗୁଛେ ମାମା ଚିକେନ୍? ମାମାର ଫେଭରେଟ୍ ଚିକେନ୍। ୟମ୍ମି। ଚାଲ ଫିନିଶ୍ କର ଜଲଦି ଜଲଦି। ତ ଭାତ, ଏଇଟା ଦେଖୁନ୍ ମାଛ, ଏଇଟା ଚିକେନ୍। ମାମା ଖାଉଛେ ଆଇସ୍କ୍ରିମ୍ ଦୁଦୁ ବାଲା। ବେଶୀ ଚିକେନ୍ କରିକି ଖାଇଲେ ଭଲ ଲାଗେ। ଗୋଟେ ଚିକେନ୍ ଖାଇଲେ ଭଲ ଲାଗେ। ଏଟା ଦେଶୀ କୁକୁରିଆ। ଆମ୍ବ। ଖାଲି ଆମ୍ବ ଖଟା ନାଇଁ ଲାଗ୍ବା ତ? ଦେଶୀ କୁକୁରିଆ। କାଇଁ? ନା, ନା, ନା। ଖଟା ନାଇଁ ଲାଗ୍ବା? ଖଟା ନାଇଁ ଲାଗ୍ବା। ରଖିଦିଅ ମାଛଟା। ନା, ନା, ନା। ରଖିଦିଅ। ନିଜେ ଗୋଟେ ବି ଖାଉଛୁ। ଆଉ ମତେ ଯୋଉଟା ଦେଇଛି, ସେ ଆନା। ଦେଖୁନ୍ ଆମ୍ବ, ମାଛ ବେସରର। ଆରେ, ଆରେ। ମାମା, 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 ଖାଇସାରିଲା। ମାମା ଗୋଟେ ଆଇସ୍କ୍ରିମ୍ ବି ଖାଇସାରିଲା। ଆଉ ଗୋଟେ ଆଇସ୍କ୍ରିମ୍ ଅଛି, ଆଉ ଯୁଡ଼େ, ଆଉ ଯୁଡ଼େ ଅଛି। ନା, ଟିକେ ଯୁଡ଼େ ଅଛି ଆହୁରି। ଖାଇବୁ? ଯା। ଯା। ସୋ ଫ୍ରେଣ୍ଡସ୍, ଆମେ ଖାଇସାରିଲୁ। ତାପରେ ଏଇଟା ହଜବେଣ୍ଡ ଡ୍ୟୁଟିରୁ ଆଇଲା ବେଲେ ଆଇସ୍କ୍ରିମ୍ ଆଣିଦେଲେ। ଆଣିଦେଲେ। ତ ଏଇଟା ଗେଲୁ ଆଗ ଫୋନ୍ କରିକି ଆଇସ୍କ୍ରିମ୍ ଖାଇମି କହିଲେ ମୁଁ କାଁ କରିବି? ଆଣିଦେଲେ, ସମସ୍ତଙ୍କ ଲାଗି ଆଣିଛନ୍, ମୋର୍ ଗେଲୁ ଲାଗି ନାଇଁ ଆନି। ତ ସମସ୍ତେ ଭାତ ଭୁତା ଖାଇସାରିଲୁ, ଏଇଟା ସମସ୍ତେ ଆଇସ୍କ୍ରିମ୍ ଖାଇଲୁ। ତ ଆଜିର ବ୍ଲଗ୍‌ଟା ଆପଣମାନଙ୍କୁ କେନ୍ତା ଲାଗଲା, ପ୍ଲିଜ୍ କମେଣ୍ଟରେ ନିଶ୍ଚୟ ଜଣାବେ। ପୁଣି ଦେଖା ହେବା ଆଉ ଗୋଟେ ଏକ ନ୍ୟୁ ବ୍ଲଗ୍‌ରେ। ରହୁଛେ, ନମସ୍କାର।